कारवार न्यूज तुमगेले स्वागत करता. कारवार शहराच्या गांधी मार्केटाच्या ओल्ड बिल्डिंगाची माती काडिल्ले प्रकरणा संबंद शुक्रवाराक नगरसभेच्या बीजेपी आणि काँग्रेस सदस्यांमध्ये वाद जालो. 2020 सालात कारवार शहराच्या गांधी मार्केटात आशिल्ले ओल्ड बिल्डिंग नगरसभेन मोडिली आणि मोडील बिल्डिंगाची माती थंय दवरिली. जाल्यार काही दुकानदारान ओल्ड बिल्डिंग काडचे विरोध करून कोर्टात अर्जी घायले आणि हे प्रकरण अजूनही कोर्टात बाकी आसा. शुक्रवार सकाळी कारवार नगरसभेचे अध्यक्ष आणि इतर बीजेपी सदस्य मेळ गांधी मार्केटाच्या माती काडचे काम सुरू केले. त्यांना जाग्यार येयले नगरसभेचे काँग्रेस सदस्य अध्यक्ष आणि इतर सदस्य मेळ गांधी मार्केटाचे माती काण विकतात. माती काडचे बदल नगरसभेत कसली चर्चा जाली ना. मुख्य म्हणल्यार गांधी मार्केट प्रकरण अजूनही कोर्टात आसा. अशें आसतना बी कानून उल्लंघन करून माती काडला म्हूण आरोप केले. ह्या वेळाचेर बीजेपी आणि काँग्रेस सदस्यां मदीं वाद जालो. ಪರ್ಮಿಷನ್ ಅದರ ಜೊತೆಯಲ್ಲಿ ಈ ಭಾಗದ ಏನು ದುಕಾನ್ದಾರಿದ್ದಾರೆ, ಇಲ್ಲದೆ ಇದ್ದವರಿದ್ದಾರೆ, ಅಥವಾ ಅವರು ನಿರಾಶ್ರಿತರಾಗಿದ್ದಾರೆ, ಅವ್ರದ್ದೆಲ್ಲರದ್ದು ಪರವಾನಗಿ ಬೇಕಾದಂತದ್ದು ಸಂದರ್ಭ. ಈ ಸಂದರ್ಭದಲ್ಲಿ ಏನು ಕೇಳಿದ್ರೆ ಏಕಾಏಕಿ ಬಂದು ಬೆಳಿಗ್ಗೆ ನಿನ್ನೆ ರಾತ್ರಿಗೆ ನಿರ್ಣಯ ಆಗ್ತದೆ. ಇವತ್ತು ಬೆಳಿಗ್ಗೆ ಬಂದ್ಕೊಂಡು ಇದು ಮಣ್ಣೆತ್ತುವಂತಹ ಕೆಲಸ ನಡೀತಾ ಇದಲ್ಲ, ಇದು ದುಃಖಕರವಾದದ್ದು. ಯಾಕೆ ಕೇಳಿದ್ರೆ ಇದ್ದಂತ ಎಲ್ಲ ಸದಸ್ಯರನ್ನ ಅವರ ನಿರ್ಣಯವನ್ನು ತಗೊಂಡು ಕಾರವಾರದ ಸಮಗ್ರ ಅಭಿವೃದ್ಧಿಯನ್ನು ಮಾಡಬೇಕಾದದ್ದು ನಮ್ಮೆಲ್ಲ ಸಾರ್ವಜನಿಕರು ಹಾಗೂ ಸದಸ್ಯರ ಕರ್ತವ್ಯ. ಅದನ್ನ ಬಿಟ್ಟು ಅವರನ್ನ ಬಾಜು ಮಾಡಿ ತಮಗೆ ಮನಸ್ಸಿಗೆ ಬಂದಂತೆ ನಿರ್ಣಯ ಮಾಡೋದು ಇದು ನಾವು ಖಂಡಿಸ್ತೇವೆ. ಮತ್ತೆ ಇದನ್ನು ಮಾಡ್ಲಿಕ್ಕೆ ಬಿಡುವುದಿಲ್ಲ ಹೇಳುವುದನ್ನ ಇದು ಏನು सध्या गणेश चतुर्थी लागीं येयला. ह्या वेळाचेर शहरात वाहन संचार बी जास्त उरता. अशें आसतना वाहन पार्किंगाक जागो बी कमी आसा. ताका लागून गांधी मार्केटात आशिल्ली ओल्ड बिल्डिंगाची माती काण पार्किंग प्लेस करचे आशिल्ले. जाल्यार काँग्रेस सदस्यान विरोध केल्ल्यान माती काडचे बंद केला अशें नगरसभा अध्यक्ष सांगतात. बरे कामाक बी काँग्रेस आनी बीजेपी सदस्यां मदीं वाद जाल्यार फुडच्या दिसा कारवारात विकास कार्य जावची शक्य जायना अशें स्थानीक लोकांन असमाधान व्यक्त केला. ಮಣ್ಣು ಕ್ಲಿಯರ್ ಮಾಡಿದ್ರು. ಯಾಕಂದರೆ ಈಗ ಪಾರ್ಕ್ ಇದು ಏನಂದರೆ ಇಲ್ಲ, ಡೆಮಾಲಿಷಿಂಗ್ ಮಾಡಿದ್ದಿದೆ. ಈಗ ಡೆಮಾಲಿಷಿಂಗ್ ಮಾಡಿದ ನಂತರ ಮಣ್ಣು ಆಟೋಮೆಟಿಕ್ ಶಿಫ್ಟ್ ಆಗಬೇಕು. ಇದಕ್ಕೆ ಮತ್ತು ಮಣ್ಣಿಗೆ ಮತ್ತು ಥರಾವ್ ಬಿರೋಗಿಗೆ ಏನು ಸಂಬಂಧ ಇಲ್ಲ. ಆ್ಯಕ್ಚುಲಿ ಲಾಸ್ಟಲ್ಲಿ ಆಗಿದ್ದು, ಲಾಸ್ಟ್ ಟೈಮ್ ಬಾಡಿಯಲ್ಲೇ ಆಗಿದೆ. ಡೆಮಾಲಿಷನ್ ಆದ ನಂತರ ಇದೆಲ್ಲ ಶಿಫ್ಟಿಂಗ್ ಆಗಬೇಕಂತ ಅದೇ ವಿಚಾರಲ್ಲಿ ಇದೆಲ್ಲ ಒಂದು ಕ್ಲೀನ್ ಆಗಬೇಕು. ನಾಳೆ ಹಬ್ಬ ಬರ್ತಾ ಇದೆ. ಈ ಹಬ್ಬಕ್ಕೆ ಕೂಡ ಇಲ್ಲಿ ಜನ ಎಲ್ಲ ಯಾವ್ಯಾವ ಊರಿಂದ ಬರ್ತದೆ. ಈಗ ಬಾಬಾ ಎಲ್ಲ ಟ್ರಾಫಿಕ್ ಆದ ನಂತರ ಬಾಬಾ ಒಂದು ಇಲ್ಲೆಲ್ಲ ಗಾಡಿ ಒಂದು ವ್ಯವಸ್ಥೆ ಒಳಗೆ ತೊಗೊಳ್ಬಹುದು ತಾತ್ಕೊಡ್ತೀವಿ. ಆದರೆ ನಮ್ದು ಯಾರಿಗೆ ಇಲ್ಲಿ ಒಳ್ಳಿಕ್ಕೆ ಅವಕಾಶ ಕೊಡುವುದಿಲ್ಲ. ಯಾರು ಬೀದಿ ವ್ಯಾಪಾರ ಬಂದರೆ ಕೂಡ ಇನ್ನೂ ಅವಕಾಶ ಕೊಡುವುದಿಲ್ಲ. ಅದು ಮುಂದಿನ ಜೀವಿತದಲ್ಲಿ ಈಗ ಎಲ್ಲ ಸದಸ್ಯರಿಗೆ ಗಮನಕ್ಕೆ ವಿಶ್ವಾಸದಲ್ಲಿ ತೊಗೊಂಡು ನಾವು ಮುಂದಿನ ದಿವಸ ಎಲ್ಲ ಸಭೆ ನಡೆಸ್ಕೊಂಡು ಇದು ಯಾರ್ಯಾರು ಅಬ್ಜೆಕ್ಷನ್ ಹಾಕಿದ್ದಾರೆ ಅವ್ರಿಗೆ ಕರ್ಸ್ಕೊಂಡು, ಲಾಸ್ಟ್ ಟೈಮ್ ಕೂಡ ಅವ್ರಿಗೆ ಕರ್ಸ್ಕೊಂಡು, ಲಾಸ್ಟ್ ಟೈಮ್ ಜಿ ಬಿಯಲ್ಲಿ ಲಾಸ್ಟ್ ಟೈಮ್ ನಮ್ಮ ಅಧ್ಯಕ್ಷ ಇದ್ದಾಗ ಅವರಿಗೆಲ್ಲ ಆಶ್ವಾಸನೆ ಕೊಟ್ಕೊಂಡು ಲೆಟರ್ ಕೊಟ್ಟಿದ್ದು ಬಾಂಡ್ ಮೇಲೆ, ನಿಮ್ಗೆ ಇದೇ ಅಂಗಡಿ ಕೊಡ್ತೀವಿ ಅಂತ. ಇನ್ನೂ ತನಕ ಅವ್ರು ಇನ್ನೂ ಬಿಡ್ಕೊಂಡು ಕೊಡಲಿಲ್ಲ. ಅದು ಕೋರ್ಟಲ್ಲಿ ನಡೀತದೆ. ಮುಂದೆ ಸಲ ಅವರಿಗೆ ಮತ್ತೆ ರಿಟರ್ನ್ ನಾವು ಕರ್ಸ್ಕೊಂಡು ಅದು ಒಳ್ಳೆ ರೀತಿಯಿಂದ ಎಲ್ಲ ಆಶ್ವಾಸನೆ ಕೊಟ್ಕೊಂಡು ಇದು ಬಿಡು, ನೀವು ಕೋರ್ಟಿಂದ ಎಲ್ಲ ರಿಟರ್ನ್ ತೊಗೊಂಡು ಒಳ್ಳೆ ಇಲ್ಲಿ ಕಟ್ಟಡ ಕಟ್ಟಲಿಕ್ಕೆ ಅವಕಾಶ ಕೊಡಲಿ ಅಂತ ನಾವೆಲ್ಲರಿಗೆ ವಿನಂತಿ ಮಾಡ್ತಾ ಇದ್ದೀವಿ. ಆದರೆ ಅವ್ರು ಸಾರ್ವಜನಿಕರಿಗೆ ಎಲ್ಲ ಬಂದ ನಂತರ ನಾವು ಇದು ಮಣ್ಣು ಕ್ಲಿಯರ್ ಮಾಡಲಿಕ್ಕೆ ಬಂದಿದ್ದು ಸರ್. ಸರ್, ಈಗ ಒಂದು ಇದು ನ್ಯಾಯಾಲಯದಲ್ಲಿರೋದ್ರಿಂದ ಈಗ ನೀವು ಮಾಡ್ತಾ ಇರೋದು ನ್ಯಾಯಾಲಯದ ಆದೇಶ ಉಲ್ಲಂಘನೆ ಆಗ್ತದೆ. ಇಲ್ಲ, ನ್ಯಾಯಾಲಯದಲ್ಲಿ ಖಾಲಿ ಅವ್ರದ್ದು ಯಾವ್ಯಾವ ಕಟ್ಟಡ ಇದೆ ಅದೇ ನ್ಯಾಯಾಲಯದಲ್ಲಿದೆ. ಈ ಪ್ರಾಪರ್ಟಿ ಬರೋದು ನಮ್ಮ ನಗರಸಭೆ, ನಮ್ಮ ಊರಿನ ಜನ ಪ್ರಾಪರ್ಟಿ ಇದು. ಇದಕ್ಕೆ ಬಂದು ತೆಗಿಲಿಕ್ಕೆ ಯಾವ ನ್ಯಾಯಾಲಯ ತಾಗುದಿಲ್ಲ ಸರ್. ನ್ಯಾಯಾಲಯ ಯಾವಾಗ ತಗ್ತದೆ? ನ್ಯಾಯಾಲಯ ಉಲ್ಲಂಘನೆ ನಾವು ಮಾಡಲಿಕ್ಕೆ ನಮ್ಮ ಹತ್ರ ಪವರ್ ಇಲ್ಲ. ಆದರೆ ಇದು ಈ ಪ್ರಾಪರ್ಟಿ ಮೇಲೆ ನ್ಯಾಯಾಲಯ ಇಲ್ಲ ಸರ್. ಯಾವ್ಯಾವ ಅವ್ರ ಅಂಗಡಿ ಇದೆ ಅದ್ರ ಮೇಲೆ ನ್ಯಾಯಾಲಯದ ದಾಖಲೆ ಇದೆ, ಕೋರ್ಟಲ್ಲಿ ಅವ್ರು ಅರ್ಜಿ ಹಾಕಿದ್ದಾರೆ. ಇದಕ್ಕಿಲ್ಲ. ಈ ಯಾವ್ಯಾವ ಪ್ರಾಪರ್ಟಿ ಅವ್ರು ಹ್ಯಾಂಡ್ ಓವರ್ ಹ್ಯಾಂಡ್ ಓವರ್ ಮಾಡಿದ್ದಾರೆ, ಯಾರ್ಯಾರು ಇದ್ರು ಅವರೆಲ್ಲ ಇದು ಕಟ್ಟಲಿಕ್ಕೆ ಅವರು ಪರ್ಮಿಷನ್ ಕೂಡ ಕೊಟ್ಟಿದ್ದಾರೆ. ನಮ್ಮಿಂದ ಏನು ತೊಂದರೆ ಇಲ್ಲ ಇದಕ್ಕೆ. ಇದು ನ್ಯಾಯಾಲಯದಲ್ಲಿ ಇಲ್ಲ. ಯಾವ್ಯಾವ ಇಂಡಿವಿಜುವಲ್ ಇದೆ ಇದು ನೋಡಿ ನಿಮ್ಗೆ ಕಾಣ್ತದೆ, ಯಾವ್ಯಾವ ಇಂಡಿವಿಜುವಲ್ ಮುಟ್ಲಿಲ್ಲ, ಅದು ಕೋರ್ಟಲ್ಲಿ ಇದೆ. हारवाड समुद्र किनारपट्टी भागात समुद्राचे उदकान घर कोसळ्ळे. इतलेंच न्ही, ह्या भागात किनाऱ्याचेर जमीन कातरती आसा. ब्रेक वॉटर वॉल बी कोसळ्ळी. हेजे संबंद स्थानिक लोकांन शुक्रवाराक जिल्हाधिकारीक अर्ज दिला. दर वर पावसाळ्यात वाऱ्यान आनी समुद्राच्या पाळा लागून हारवाड हांगा लुकसाण जाता. हेजे संबंद दर वर्स जिल्हाधिकारीक लोकप्रतिनिधीक अर्ज दिवन ब्रेक वॉटर वॉल परत करूंक विनंती करत येयलात, जाल्यार आजुनूय कितेंच क्रम घेयल ना. आतां तरी जिल्हाधिकारीन आनी लोकप्रतिनिधीन हांच्या लोकां बद्दल काळजी घेवंक जाय अशी विनंती केला. हारवाडा तरंगमेट हांगा समुद्राच्या उदका लागून घर पडिल बदल MLA Satish Sailemi मुख्यमंत्री सिद्धरामय्या हांकां सांगला आनी परिहारा बद्दल बी उलयला अशें सतीश सैलेमी सांगलां. ಜೋರಾಗಿ ಹೇಳಿ. ಈ ವರ್ಷನು ನಮ್ದು ಪ್ರತಿ ವರ್ಷ ಈ ವರ್ಷನೂ ಹಾರವಾಡದಲ್ಲಿ ಏನು ಕೊರತೆ ಆಗಿದೆ. ಪ್ರತಿ ವರ್ಷನೂ ಒಂದು ಬರೋದು ಎಲ್ಲ ರಾಜಕೀಯದವರಿಗಾಗಲಿ ಅಧಿಕಾರಿಗಳಿಗಾಗಿ ಒಂದು ಮನವಿಯನ್ನು ಕೊಡ್ತಾ ಇರದೆ ಬಿಟ್ರೆ ಯಾವುದೇ ಕಾರ್ಯಕ್ರಮ ಆಗಿಲ್ಲ, ಇಂತ ಯಾವುದೇ ಕೆಲಸ ಆಗಿಲ್ಲ. ಈ ವರ್ಷ ನಾವು ಈ ವರ್ಷನೂ ಎಲ್ಲ ನಮ್ಮ ಇವರು ಇಟ್ಕೊಂಡು ಒಂದು 3-4 ತಿಂಗಳ ಹಿಂದ್ಗಡೆ ಪಂಚಾಯತಿ ಒಂದು ಮನವಿಯನ್ನು ಮಾಡಿ ಆ ಪಂಚಾಯತಿಯಿಂದ ಠರಾವ್ ಮಾಡಿಸಿ ಮಾನ್ಯ ಮುಖ್ಯಮಂತ್ರಿಗಳು ಹಾಗೂ ಉಸ್ತುವಾರಿ ಸಚಿವರಿಗೂ ಮಾನ್ಯ ಶಾಸಕರು ಜಿಲ್ಲಾಧಿಕಾರಿಗಳು ಎಲ್ಲರಿಗೂ ಒಂದು ಮನವಿ ಮಾಡಿ ಕೊಟ್ಟಿದ್ದೇವೆ ಆವಾಗಲೇ. ಯಾಕಂದ್ರೆ ನಮ್ಮ ಮುಂದಿನ ಒಂದು ಮುನ್ಸೂಚನೆ ಇತ್ತು ಅನ್ನೋದು ಗೊತ್ತಿತ್ತು ನಮಗೆ, ಆಗ್ತದೆ ಅನ್ನೋದು. दैवज्ञ ब्राह्मण समाजा वतीन श्रावण महिन्याच्या दर शुक्रवाराक जावचे श्रीचक्र पूजा, कुंकुमार्चन, ललित सहस्रनाम पठन आनी हळद कुंकू कार्यक्रम आज शुक्रवाराक संपन्न जाले. दैवज्ञ ब्राह्मण समाजाचे महिला दर वर्ष श्रावण महिन्याच्या शुक्रवार दिवस अलग अलग धार्मिक कार्यक्रम करत येयलात. तशेंच ह्या श्रावण महिन्यातूय शुक्रवार दिवस श्रीचक्र पूजा, कुंकुमार्चन, ललित सहस्रनाम पठन आनी हळद कुंकू कार्यक्रम जाले. हे कार्यक्रम बरे रीतीन जावचे. हे कार्यक्रमाचे कसले फल आसा आमगे समाजान सगळे लोकांक मेळचे, आमगे मना सगळ्या मुखार उत्तरोत्तर अभिवृद्धी करून दिवची म्हणून मना भितर स्मरण प्रार्थना करून नमस्कार करा सगळे देवाक. आमी श्रावण म्हयन्याचे थर्ड शुक्राराक श्री चक्र पूजा, कुंकुमार्चन, ललिता सहस्रनाम आनी हरसिंह कुंकुम हे दवन घेतिल्ले आशिल्ले. तर आज हे आमगेले बऱ्या रितीन संपन्न जाले. हे आमी दर वर्स कित्याक करता काय म्हणल्यार आमगेले एक समाजाची उन्नती खातीर आनी हे एक सामुहीक केल्यार हे जे प्रतिफल समाजाक खूब बरें मेळटा. हे खातीर आमगेले स्वामीजीन आमकां सांगिल्लें त्या प्रमाणे आमी दर वर्स श्रावण म्हयन्याक ललिता सहस्रनाम करतात. हेजो मुख्य उद्देश म्हणल्यार सामुहीक केल्ल्याचें लोकांक कल्याण बरें जाता आनीक हेजें प्रतिफल बरें मेळटा. धन्यवाद. आयज इतलोच न्यूज. मुखार न्यूजा खातीर पळयत रावा कारवार न्यूज कोंकणी. देव बरें करूं. कारवार न्यूजा खातीर सबस्क्रायब करा आणि डेली न्यूजा खातीर बेल आयकॉन प्रेस करा.